ະໂມກຄັນລາເປັນເຫດ. ພະໂມກຄັນລາເພິ່ນກໍມີຄວາມຮັກ ມີຄວາມເຄົາລົບມານດາຂອງເພິ່ນເອງ ເພາະສ່ວນມາກກໍຄົນທີ່ເປັນມານດາຂອງເພິ່ນເອງ ຕົກນະລົກເສຍມາກກວ່າ. ແມ້ໃນສາສະໜາຂອງພຸດທະເຈົ້າອະນຸມະທັດສີ ມານດາຂອງເພິ່ນເອງ ທີ່ໄປດູຖູກ ທີ່ໄປປະໝາດ ທີ່ໄປກ່າວຕູ ທີ່ໄປຫຼາຍໆຢ່າງ ໃນການກ່າວຕູໃສ່ຮ້າຍໂດຍຖ້ອຍຄຳໄມ່ຈິງຂອງມານດາຂອງພະໂມກຄັນລາ ແມ່ ໃນສະໄໝພຸດທະເຈົ້າອະນຸມະທັດສີ ທີ່ວ່າບັງນະໂມຫູຂີ້ຫູດາກ ພາສາພວກຫົວໂລ້ນພວກຂີ້ຄ້ານ ກຳລັງມີຢູ່ ຮ່າງກາຍກໍແຂງແຮງຢູ່ ແຕ່ວ່າກັບໄປຫາຫຼອກລວງ ໃຊ້ມານຢາຫຼອກຄົນກິນ ພວກຫົວໂລ້ນ ພວກສາລະພັດ ເພິ່ນກ່າວດ່າຫຼາຍກວ່ານັ້ນຢູ່. ນັ້ນແຫຼະ ແຕ່ວ່າພະໂມກຄັນລາເປັນຜູ້ມີສັດທາຢູ່ແລ້ວ ເຮັດຈັ່ງໃດນໍແມ່ຊິກັບໃຈ ກໍເລີຍຂຽນໃສ່ກະບອກໄມ້ໄຜ່ ຂຽນ ບໍ່ມີປາກກາຂຽນດອກ ເຮົາຄິດອອກບໍ່? ໄມ້ໄຜ່ອ່ອນໆ ພໍດີເຮັດບັ້ງເຂົ້າຫຼາມນັ້ນນະ ແລ້ວກໍໃຊ້ປາຍມີດສະຫຼັກເອົານະ ຈັກວ່າລະ ສະຫຼັກກໍສະຫຼັກຄຳວ່າ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນັ້ນແຫຼະ. ມີຄວາມໝາຍວ່າ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າ ຈົ່ງເຖິງແດ່ພະຜູ້ມີພະພາກເຈົ້າພະອົງນັ້ນ ຢາກໃຫ້ວ່າຈັ່ງຊັ້ນ. ມື້ໜຶ່ງກໍເກີດລຸກຂຶ້ນມາແຕ່ເດິກແນວໃດແລ້ວ ຄືເອົາໄປຫ້ອຍໄວ້ໜ້າປະຕູທາງອອກ ໃຫ້ຫຼຽວເຫັນນອນນີ້ ເອົາໄວ້ທາງຕີນຢູ່ ເອົາໄວ້ສູງນັ້ນແຫຼະ ເຂົ້າໃຈບໍ່ລະ? ນອນກໍຫຼຽວເບິ່ງຢູ່ ນອນກໍບໍ່ເບິ່ງເດ້ ນອນກໍແຄງຂ້າງພຸ້ນພີ້ ຖ້າແມ່ນນອນຫງາຍ ຕາມັນຊິໄປເຫັນ ກໍຫຼັບຕາໄວ້ ຊັງຫຼາຍ ແລ້ວກໍມີຄວາມນຶກປະໝາດ ນຶກດ່າສາບແຊ່ງພະພຸດທະເຈົ້ານະ ນັ້ນແຫຼະ. ມື້ໜຶ່ງຕື່ນຂຶ້ນມາແລ້ວກໍຊິຟ້າວໄປຫ້ອງນ້ຳລະມັ້ງ ໄປຫົວໄປຕຳອັນບັ້ງນະໂມນັ້ນແຫຼະ ປົກເຂົ້າໃຫ້ ສູນກວ່າເກົ່າອີກ ຊຶ່ງກຽດຊັງຢູ່ແລ້ວນະ ກໍເລີຍດຶງເຊືອກຂາດປຸດລົງມາ ກໍຖູດາກເຈົ້າຂອງທີ່ ນະໂມຫູຂີ້ຫູດາກ ນະໂມໂຄດພໍ່ໂຄດແມ່ມຶງ ນະໂມນັ້ນນີ້ ສາລະພັດແຕ່ຊິເວົ້າດ່າໄປ ຖືໄປຫ້ອງນ້ຳນຳ ກໍເລີຍເອົາບັ້ງຟາດລົງໄປໃນຫຼຸມສ້ວມ ແລ້ວລະ ນັ້ນແຫຼະ ຫຼັງຈາກຕາຍແລ້ວກໍຕົກນະລົກເດ້ ຊິບອກໃຫ້ເດ້ ບໍ່ແມ່ນແຄ່ວ່າມາແຄ່ເປັນເປດ ສຸດທ້າຍເດ້ ຄືມັນກໍເປັນທຳມະດາ ມັນໃຊ້ກຳໜັກແລ້ວ ມັນກໍຄ່ອຍເບົາຂຶ້ນ ເບົາຂຶ້ນ ແມ່ນບໍ່ລະ? ຈາກຄະລຸກຳອັນເປັນຂອງໜັກ ແລ້ວຈັ່ງມາເປັນລະຫຸກຳ ເປັນຂອງເບົາ ຫຍັບມາເລື້ອຍ ຫຍັບມາເລື້ອຍນະ ແລ້ວກໍມາເຫັນຢູ່ໂລລຸວະນະລົກນະ. ພະໂມກຄັນລາເຫັນແມ່ກໍຕ້ອງໄຕ່ຂຶ້ນໄປຕາມຝາຜະໜັງຖ້ຳ ຍົວະເຢຍະໄປເບິດເດ້ ບໍ່ໄດ້ໜ້ອຍເດ້. ອັນນີ້ເຮົາກໍເປັນພະຍານໃນໜັງສືໄດ້ ອັນໂລລຸວະນະລົກ ໄຕ່ແບບຄ້າຍກັບແມງມຸມທີ່ໄຕ່ຂຶ້ນໄປ ແຕ່ວ່າໄຕ່ແບບຂີ່ກັນເປັນກອງໆເດ້ ດຸດດັ່ງວ່າເຂົ້າສານຢູ່ ຍັດຢຽດຢູ່ໃນກະສອບພຸ້ນເດ້ ມັນຂີ່ກັນໄປເປັນກອງໆ. ພະໂມກຄັນລາກໍໄປເຫັນ ໂອ້ຍ ໄດ້ໂຕນແມ່ຫຼາຍ ແຕ່ວ່າກໍໃຊ້ດ້ວຍອິດທິລິດຂອງເພິ່ນເອງນັ້ນລະ ເອີ້ນວ່າດັບໄຟນະລົກ ຫຼື ດັບເຢັນນະລົກ ຈັ່ງວ່າລະ ເອົາມາແລ້ວກໍໄດ້ອາຫານບິນທະບາດ ເອົາບິນທະບາດໄປພ້ອມ ຈັ່ງວ່າ ພະຍາຍາມຖາມແມ່ວ່າ ເຈົ້າໄດ້ກິນອີ່ຫຍັງບໍ່? ແມ່ກໍວ່າ ບໍ່ເຄີຍໄດ້ກິນຫຍັງເລີຍ ມີແຕ່ຄວາມຮ້ອນຢ່າງດຽວ ມີແຕ່ຄວາມເຈັບປວດຢ່າງດຽວ ມີແຕ່ຄວາມທຸກທໍລະມານຢ່າງດຽວ ເສດສ່ຽວໜຶ່ງ ກໍບໍ່ເຄີຍໄດ້ຮັບຄວາມສຸກຄວາມສະບາຍເລີຍນະ. ກໍເລີຍເອົາຄຳເຂົ້າປ້ອນໃສ່ປາກແມ່ ພໍແຕ່ອ້າປາກຂຶ້ນເທົ່ານັ້ນ ມັນກໍຮ້ອນໄໝ້ເຂົ້າໄປໃນນັ້ນໂລດ. ນີ້ກໍແມ່ຜູ້ໜຶ່ງ ເຂົ້າໃຈບໍ່ນີ້? ຢູ່ໃນໂລລຸວະ ແຕ່ວ່າແມ່ຜູ້ໜຶ່ງຍັງຢູ່ໃນເຂດໜັກຢູ່ ຄືອະເວຈີເລີຍເດ້ ເກີດໄຟໄໝ້ຢູ່ຕະຫຼອດເລີຍ. ນີ້ກໍເໝືອນກັນ ເປັນແຜ່ນພື້ນໄຟເຕັມເປັນພື້ນເດ້. ພວກເຮົາເຂົ້າໃຈວ່າໝໍ້ນະລົກຕັ້ງເປັນໝໍ້ໆກະທະ ບໍ່ແມ່ນເດ້ ໄປເບິດແຜ່ນນັ້ນລະ ເໝືອນກັບດຸນວ່ານ້ຳທະເລລະ ສັດນະລົກຍົວະເຢຍະຢູ່ໃນຫັ້ນນະ ກະຄືຂົ້ວແມງກີນູນນີ້ແຫຼະ. ເອົາເຂົ້າສານໃນກະສອບໄປແລ້ວກໍແບບນັ້ນແຫຼະ ຄົນເປັນແບບນັ້ນ ເຕັມອັດຍັດຢຽດກັນຢູ່ຫັ້ນ. ອັນນີ້ກໍເຕັມ ຖືກໄຟໄໝ້ຢູ່ເລີຍ ອັນນີ້ ໂຕນີ້ ແລ້ວກໍເໝືອນກັນ ມັນກໍດັບໄຟນະລົກໄວ້ ນຳອາຫານບິນທະບາດມາປ້ອນໃຫ້ແມ່ ພໍແຕ່ຕົກລົງປາກກໍໄໝ້ໄປເລີຍ ໄໝ້ເຂົ້າໄປໃນປາກ ໄໝ້ເຂົ້າໄປໃນໄສ້ ໄໝ້ເບິດຕົນເບິດໂຕ ເປັນລັກສະນະນັ້ນ ເຮັດຢູ່ເຖິງ ສາມຄົນທີ່ເປັນແມ່ນີ້ເປັນຕົວຢ່າງມັນ. ອັນນີ້ຄືມີໃນພະໄຕປິດົກພ້ອມ ຜູ້ໃດຢາກຮູ້ຢາກອ່ານກໍໄປຫາເບິ່ງເອົາ ໃນພະສູດວ່າດ້ວຍອຸນລຳພະນະສູດ ອຸນລຳພະນະສູດເດີ ໃນພະໄຕປິດົກ ແລະ ແມ່ອີກຜູ້ໜຶ່ງກໍເປັນເປດນະ ເປັນເປດ. ດຽວນີ້ເບົາຂຶ້ນມາແລ້ວເດ້ ເປັນເປດນີ້ ແຕ່ວ່າມີຄວາມຫິວກະຫາຍ ຮ້ອນໄສ້ຮ້ອນກາຍຢູ່ຕະຫຼອດເວລາ. ຫາກບໍ່ເໝືອນກັບໂຕນະລົກ ໂຕຮ້ອນ ຮ້ອນສຸດ ເຢັນສຸດ ໂລລຸວະນະລົກນີ້ເຢັນສຸດ ເຢັນຈົນແຕກ ຈັກວັນ ເຢັນຈັບໃຈເຂົາຄັກໆ ແລ້ວກໍແຕກ ແຕກກາຍລົງມາກໍຂຶ້ນໄຕ່ໃໝ່ຕາມຝາຜະໜັງ. ຖ້ຳກວ້າງໃຫຍ່ ສຸດບໍ່ເປັນ ແຕ່ວ່າຂີ່ກັນໄປເລີຍເດ້ ຍົວະແຍະ ຍົວະແຍະໄປເບິດເດ້. ຊິຫາຊ່ອງວ່າງທີ່ເອົາມືຈິ້ມລົງໄປບໍ່ມີ ນັ້ນແຫຼະ ກໍມາເອົາແມ່ເປັນເປດ ແມ່ອັນໂຕນີ້ເປັນ ອີກອັນໜຶ່ງກໍເປັນໂຕຄູຕະນະລົກເດ້ ຮຽກວ່າລະ ເປດໜອນ ໜອນໃຫຍ່ ອ້າປາກກິນຂີ້ຢູ່ນັ້ນແຫຼະ. ນັ້ນແຫຼະ ອັນ ຮຽກວ່າຄູຕະນະລົກ ອັນນີ້ ບໍ່ ແຕ່ວ່າມີຄວາມຫິວໃນລະຫວ່າງທ້ອງຢູ່ຕະຫຼອດເລີຍ ແຕ່ວ່າຈຳລູກໄດ້ເດ້ ເພາະຄົນພວກນັ້ນມັນເໝືອນກັບມື້ໜຶ່ງຂອງເຂົາ ເຂົ້າໃຈບໍ່ລະ? ແຕ່ວ່າເລື່ອງຂອງໂລກ ຈັກວ່າຊິອະສົງໄຂແລ້ວ ຈັກວ່າຊິໄດ້ 10 ກັບ 100 ກັບ 1000 ກັບກໍບໍ່ຮູ້ ແສນກັບກໍບໍ່ຮູ້ ເຂົ້າໃຈບໍ່ລະ? ຍັງຈຳລູກໄດ້ ເພາະແຕ່ພະໂມກຄັນລາໄປເຫັນຢູ່ໃນຄູຕະນະລົກ ນະລົກ ຫຼຸມມູດຫຼຸມຄູດ ໝາຍເຖິງຂີ້ເນົ່າ ຕະກີ້ກໍເປັນຕາຂີ້ດຽດ ແລ້ວຍັງຂີ້ເນົ່າອີກ ອ້າປາກກິນງວບຍັບງວບຍັບ ພວກນີ້ກິນເຂົ້າໄປໃນເຕັມທ້ອງແລ້ວຊິແຕກ ເຂົ້າໃຈບໍ່ນີ້? ກິນເຂົ້າໄປເຕັມທ້ອງປຶບແລ້ວມັນຊິແຕກ ທ້ອງຊິແຕກອອກ ຕາຍ ຕາຍແລ້ວຄືນມາກິນໃໝ່. ນັ້ນແຫຼະ ຄູຕະນະລົກເປັນແບບນັ້ນ. ພໍແຕ່ເຫັນລູກໄປກໍ ພໍດີເອີຍ ລູກເອີຍ ແມ່ສະບາຍດີແລ້ວ ບໍ່ໄດ້ຫາຢູ່ຫາກິນລຳບາກຄືເກົ່າເຮົາ ວ່າຊັ້ນ. ໂອ້ຍ ລົງມາກິນນຳແມ່ ວ່າຊັ້ນ ອາຫານແຊບອະລ່ອຍດີ. ເອົາຕາສິນໄປກິນນຳແດ່. ນັ້ນແຫຼະ ລູກກໍພະຍາຍາມເວົ້າອັນນັ້ນນີ້ໃຫ້ຟັງ ດຶງຂຶ້ນຄືກັນເດ້ ໃຊ້ອິດທິລິດດຶງຂຶ້ນ ແຕ່ວ່າບໍ່ພົ້ນປາກຫຼຸມ ຫຼຸດລົງໄປເໝືອນເດີມ ເໝືອນເດີມຕະຫຼອດເລີຍ. ລັກສະນະນັ້ນ ພະຍາຍາມຢູ່ຂະໜາດນັ້ນແຫຼະ. ແລ້ວກໍລົງໄປນະລົກໃໝ່ອີກທີໜຶ່ງ ໄປຫາແມ່ອີກຫຼາຍໆຄົນ. ມັນບໍ່ໄດ້ແມ່ນຊາດດຽວເດ້ ພວກເຮົາບໍ່ໄດ້ເກີດຊາດດຽວເດ້ ຈັກບໍ່ລະ? ໄປຫາກໍເຫັນດັບໄຟນະລົກຊ່ອຍແມ່ຜູ້ນັ້ນຜູ້ນີ້. ໂອ້ຍ ພະພຸດທະເຈົ້າເລີຍສົ່ງພະຍານໄປບອກ ໂມກຄັນລາ ລຳພັງອິດທິລິດຂອງເທີ ລຳພັງບຸນຍາຂອງເທີບໍ່ອາດສາມາດຊ່ວຍອະໄລໄດ້ ແລະ ໄມ່ມີໃຄແກ້ກຳໃຫ້ກັບໃຄໄດ້ ເທີຈົ່ງກັບມາ. ເລີຍກັບມາ ມາຫາພະພຸດທະເຈົ້າ. ກັບມາກໍດ້ວຍມີຄວາມສະອຶກສະອື້ນນຳເດ້ ຈັກບໍ່ລະ? ມີຄວາມສະເທືອນໃຈ ສະແດງອອກທາງຂັນພ້ອມ. ພະອະລະຫັນບໍ່ໄຫ້ດອກ ແຕ່ວ່າພະອະລະຫັນສະເທືອນ ຈັກບໍ່ລະ? ສະເທືອນແລ້ວມັນເປັນຂອງມັນເອງ ມັນເປັນນ້ຳຕາ ມັນເປັນກິລິຍາຂອງຂັນເອງ ຂອງຮ່າງກາຍ ບໍ່ແມ່ນໃຈ ໃຈບໍ່ມີ ບໍ່ມີຈິດເຈດຕະນາແລ້ວ ມັນສະເທືອນສົງສານ. ນັ້ນແຫຼະ ເປັນຈັ່ງຊັ້ນ ນ້ຳຕາໄຫຼ ພະໂມກຄັນລາກໍດີ. ນັ້ນແຫຼະ. ໂອ້ ເວົ້າໄປແນວນີ້ຈັກໜ້ອຍ ອັນ ເຂົາເອີ້ນນັກຫຍັງເກາະ ນັກພະໄຕປິດົກຫັ້ນນາ ນັກສິດບໍ ຫຼືນັກຫຍັງ ນັກວິພາກວິຈານນະ. ຕາຈຸ້ຍເຈົ້າບໍ່ຮູ້ຈັກຫຍັງເລີຍບໍ? ຮະ? ໂອ້ຍ ຊ່ອຍແດ່ກໍບໍ່ໄດ້ເນາະ ວ່າອັນ ນັ້ນແຫຼະ ເຂົາກັບມາແລ້ວກໍ ພະໂມກຄັນລາກໍເວົ້າໃຫ້ພະພຸດທະເຈົ້າຟັງວ່າ ສົງສານມານດາບິດາ ມີຄວາມລັກ ມີຄວາມໂລບຂະໜາດນັ້ນ ຢາກສະແດງການທົດແທນບຸນຄຸນຄືນ ກະຕັນຍູ ນັ້ນແຫຼະ ກະຕັນຍູຕ່າງໆ. ພຸດທະເຈົ້າກໍບອກວ່າ ໂມກຄັນລາ ບໍ່ອາດສາມາດທຳໄດ້ ລຳພັງພຽງກຳລັງລິດ ແລະ ບຸນບາລະມີທີ່ເທີສັ່ງສົມມາ ບໍ່ອາດສາມາດແກ້ໄຂອັນໃດໄດ້ເລີຍ. ສະນັ້ນ ຊິມີຢູ່ມື້ໜຶ່ງໃນ 15 ຄ່ຳເດືອນ 7 ເທີຈົ່ງຕຽມອາຫານທັງຄາວຫວານ ຕະຫຼອດທັງຂອງທານທີ່ຫາໄດ້ ອາຫານຄາວຫວານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ມີກຸຕິ ວິຫານຕ່າງໆ ເທົ່າທີ່ຫາໄດ້ ເຂົ້າໃຈບໍ່ລະ? ໄວ້ໃນວັນຄືນ 15 ຄ່ຳເດືອນ 7. ອັນເປັນວັນຈຸຕິແຫ່ງເຮົາຕະຖາຄົດ ໃຊ່ບໍ່ລະ? ຖ້າພະພຸດທະເຈົ້າບໍ່ເວົ້າ ກໍບໍ່ມີໃຜຮູ້ເດ້ ຂອງພວກນີ້ ຖ້າເພິ່ນບໍ່ເປີດ ບໍ່ເວົ້າເສຍເລີຍ ກໍບໍ່ມີໃຜຮູ້ເສຍເລີຍ ຈັກວ່າລະ ພວກນີ້ບໍ່ມີຜູ້ໃດຮູ້ພຸດທະວິໄສໄດ້ ນອກຈາກພຸດທະວິໄສເໝືອນກັນ ຮູ້ອັນແຫຼະ ກໍເລີຍເວົ້າໃຫ້ຟັງໃນວັນນັ້ນ ເທີຈົ່ງ ໝູ່ສົງຈະມາໃນທິດທັງ 10 ແລະເທີຈົ່ງຕັ້ງໃຈຖວາຍທານແດ່ໝູ່ສົງທີ່ມາໃນທິດທັງ 10 ແລ້ວອຸທິດໃຫ້ແດ່ມານດາຂອງເທີເຖີດ ແລະມານດາຂອງເທີຈະພົ້ນໄປໃນເຈັດຊົ່ວໂຄດ ຈັກວ່າລະ ນັ້ນແຫຼະ ແບບນັ້ນ ນີ້ຄືເລື່ອງຂອງພະໂມກຄັນລາ ແນະ ອາໄສກຳລັງແຫ່ງເຮົາຕະຖາຄົດ ອາໄສພຸດທະບາລະມີອັນມີໃນປະນິທານຫົກ ປະນິທານຫົກແຫ່ງເຮົາຕະຖາຄົດ ເຊິ່ງສັ່ງສົມບາລະມີມາຊ້ານານ ຕັ້ງແຕ່ໄມອອກປາກ 40 ອະສົງໄຂ ເພິ່ນກໍເວົ້າໄປຂອງເພິ່ນນັ້ນແຫຼະ ຫຼັງຈາກທີ່ ຍົນລົງມາອີກ 16 ອະສົງໄຂນັ້ນ ເຮົາຕະຖາຄົດໄດ້ອອກປາກ ໄມ່ວ່າຈະທຳບຸນການກຸສົນໃດໆກໍຕາມ ໄມ່ວ່າຈະເປັນໃນພຸດທະສາສະໜາ ຫຼືວ່າໄມ່ວ່າເວັ້ນໄວ້ໃນຂະນະທີ່ໄມ່ມີພະພຸດທະເຈົ້າອຸບັດຂຶ້ນ ເຮົາກໍພູດ ຫຼືວ່າອອກປາກກ່າວຄຳວ່າ ຜົນທານບຸນກຸສົນກຳດີທີ່ເຮົາຕະຖາຄົດນັ້ນນະ ໄດ້ກະທຳມາໝົດນີ້ ຂໍໃຫ້ເປັນເຫດເປັນປັດໄຈໃຫ້ສຳເລັດຊຶ່ງສັບພັນຍູຕະຍານໃນອະນາຄົດຕະການໂນ້ນເຖີດ ໄລ່ມາເລື້ອຍໆ ຈົນເຖິງ 16 ອະສົງໄຂ ຈົນເຖິງທີ່ສຸດໄດ້ຮັບພຸດທະທຳນາຍຈາກພະພຸດທະເຈົ້າອົງນີ້ ພຸດທະເຈົ້າທີບັງກອນນັ້ນແຫຼະ ເມື່ອໄດ້ຮັບພຸດທະທຳນາຍ ເພິ່ນເວົ້າໃຫ້ຟັງ ເພິ່ນເວົ້າຍ້ອນຫຼັງ ຈັກວ່າລະ ຈັ່ງຊັ້ນ ແລ້ວມັນມີປະນິທານຫົກທີ່ເຮົາຕະຖາຄົດຕັ້ງເອົາໄວ້ ໃນວັນນັ້ນເຮົາຕະຖາຄົດຈະເປັນປະທານແຫ່ງໝູ່ສົງ ໃຊ່ບໍ່ລະ ແຫ່ງໝູ່ສົງ ເທີຈົ່ງນຳອາຫານຄາວຫວານຕະຫຼອດທັງປັດໄຈສີ່ທັງຫຼາຍທີ່ເພິ່ງຫາໄດ້ ຈົ່ງຖວາຍແດ່ໝູ່ສົງນັ້ນ ແລ້ວອຸທິດໃຫ້ແດ່ມານດາບິດາຂອງເທີເຖີດ ມານດາຂອງເທີກໍຈະພົ້ນໄປໃນເຈັດຊົ່ວໂຄດ ເຂົ້າໃຈບໍ່ລະບາດນີ້? ນີ້ເປັນເລື່ອງຂອງພະໂມກຄັນລາ.